ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନୀତି ଶିକ୍ଷା କଥା ତମକୁ ବୁଝେଇ ଦଉଛି। ହଁ, ହଁ। ଆଜିକାଲି କଲି ଯୁଗରେ ଯାହା ଘଟି ଯାଉଛି। ହଇ ଗୋ। ଗୋଟିଏ କଥା ଏନ୍ତା ଅଛି, ହଁ, ଯେ ମଣିଷଙ୍କୁ ଦିନ ରାତି ଅଗ୍ନିରେ ଜାଳି ଦେଲା ପରେ ଜାଳି ଯାଉଛି। କେନ୍ତା? ଶୁଣବ? ହଁ। ଶୁଣ ଶୁଣ ହେ ସୁଜନେ ଦେଇଣ। ହଏ, ହଏ। ନୀତି ଶିକ୍ଷାର ଏହି ଯେ ବିଧାନ। ଶୁଣ ଶୁଣ ହେ ସୁଜନେ ଦେଇଣ। ନୀତି ଶିକ୍ଷାର ଏହି ଯେ ବିଧାନ। 10 ମାସ 10 ଦିନେ ଗର୍ଭେ ଧରିଣ। ମାତା ପୁତ୍ରକୁ କରୁଛି ଜନମ। 10 ମାସ 10 ଗର୍ଭେ ଧରିଣ। ମାତା ପୁତ୍ରକୁ କରୁଛି ଜନମ। ସେହି ପୁତ୍ର ଯଦି ମୂର୍ଖ ହୋଇବ, ମାତା ପିତାଙ୍କୁ ଅଗ୍ନିରେ ଜାଳିବ। ସେହି ପୁତ୍ର ଯଦି ମୂର୍ଖ ହୋଇବ, ମାତା ପିତାଙ୍କୁ ଯେ କଷ୍ଟ ହୋଇବ। ଗୁଟେ ମା, ହଁ, ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି, ହଁ, ଅନ୍ତ ଫାଡ଼ି କରି ଜନ୍ମ କରି। ହଁ, ହଁ। ଆମେ ଯେତେବେଲେ ଛୁଆ ଛୁଆ ଥିସୁଁ, ହଇ ଗୋ। ନିଜେ ମା କଞ୍ଚା ଜାଗାତି ଶୁଇକରି ଆମକୁ ଶୁଖା ଜାଗାତି ଶୁଏସନ୍। ସେ ପୁଅ ଯଦି ପାଲି ପୋଷି କରି ବଡ଼ କର୍ମା, ହଁ, ହଁ। ଯଦି ସେ ପୁଅ ଯଦି ମା ବାପାକୁ ଯଦି ନେଇ ପଚରାବା, ହଇ ଗୋ। ବୋଇଲେ ସେନ୍ତା ପୁଅ ମାନେ, ମା ମାନେ କ୍ରୋଧ ହେଇକରି ଯଦି ଅଭିଶାପ ଦେଇଛନ୍ ବାପା ମାନେ, ଯେନ୍ତା ତୁଇ ମତେ କନ୍ଦଉଛୁ ରେ ପିଲା, ହଁ, ଦିନେ ନା ଦିନେ ତୁଇ ଭିକ୍ ମାଗି କରି ଖାଇବୁ। ଖାଇବୁ। ସେ ପିଲା ଦିନେ ନା ଦିନେ ଭିକ୍ ମାଗି କରି ଖାଇବ। ଖାଇବା ଗୋ। ଯଦି ନିଜର ପୁଅ ଯଦି ମୂର୍ଖ କାମ, ମୂର୍ଖ ବୁଦ୍ଧି ହେଇଗଲା, ହଁ, ହଁ। ମାତା ପିତାକୁ ଦିନ ରାତି ଅଗ୍ନିରେ ଜାଲି ହେଲା ଲେଖେ ଲାଗୁଛି। ଲାଗବା ଗୋ। ଆଉ କେନ୍ କେନ୍ଟା ଘଟି ଯାଉଛେ କଲି ଯୁଗରେ? କେନ୍ କେନ୍ଟା? ଝିଅ ଜନମ ଯେ ପର ଘର ପୋ, ବିଧିର ବିଧାନ ଦେଖ ତାକୁ। ଝିଅ ଜନମ ଯେ ପର ଘର ପୋ, ବିଧିର ବିଧାନ ଦେଖ ତାକୁ। ଝିଅର ଜନମ ହଉଛି ପର ପର ଘରକୁ। ହିନ୍ଦୀ ରାମାୟଣରେ କବୀର ଦାସ ପଦେ କଥା ଲିଖଲେ ବା। କାଇଁ ବୋଲି ଗୋ? अरे जल से पतला कौन है? हाँ। जल से पतला कौन है, कौन है कजल से काली? काली। और अग्नि से कौन तेज है? हाँ। कौन है धरती से भारी? भारी। ଜଲ ଠାରୁ ପତଳା କେନ୍ ଜିନିଷଟା? କେନ୍ ଜିନିଷଟା ଗୋ? ଏ ମା, ଜଲ ନୁ ପତଲା କାଗଜ। କାଗଜ ନୁହେଁ ସେ। जल से पतला कौन है? ହଁ। ଜଲ ଠାରୁ ପତଳା ହଉଛି ମନ। ହଁ। ମନ ନିର୍ମଳ ଯାର ଦେହି, ଦେହି। ଉଦ୍ଧବ ଗଙ୍ଗା ଜଲ ସେହି। ଏ ମା, ମନ ଯଦି ଦୁଃଖ କରିଦେବୁ ବେଲେ ହେ ସଙ୍ଗେ ଶିକାର ଶାଗ ଭାତ କରିଥିଲେ ବି ଖାଇବା। ତ ଜଲ ଠାରୁ ପତଳା ହେଲା ମନ। जल से पतला कौन है, कौन है कजल से काली? କାଲି। କଜଲ ଠାରୁ କଲା ଜିନିଷ କେନ୍ଟା ଜାଣିଛ? କେନ୍ଟା ଗୋ? କଜଲ ଠାରୁ କଲା, କଜଲ ଠାରୁ କଲା, କଜଲ ଠାରୁ କଲା। କଜଲ ଠାରୁ କଲା ହଉଛି ମଣିଷଙ୍କର ଦେହରେ ଯଦି କଲଙ୍କ ଲାଗିଯିବା, ହଁ, ଦାଗ ଲାଗିଯିବା, ହଁ, ବୋଇଲେ ସେ କଲଙ୍କ ଆଉ ଜୀବନ ସାରା ନେଇ ଲିଭେ। ମୁଇଁ ପୁରା ମୋବିଲ କେ ବୋଲୁଥିଲି। कजल से कला, जल से पतला कौन है, कौन है कजल से काली? काली। अग्नि से कौन तेज है? ହଁ। ଅଗ୍ନି ଠାରୁ ତେଜ ଜିନିଷ କେନ୍ଟା ଜାଣିଛ? ଅଗ୍ନି ଠାରୁ ତେଜ। ଲାଇଟ୍। ନାଇଁ ରେ। ଜୁଏ। ହଁ, ହଁ। ଅଗ୍ନି ଠାରୁ ତେଜ ହେଲା। ଜୁଏ। ଜୁଏ ଆର୍ ଅଗ୍ନି କାଣା ଅଲଗା ଅଲଗା ଭାଇ? ଅଗ୍ନି ଠାରୁ ତେଜ ହେଲା ମଣିଷଙ୍କର କ୍ରୋଧ। ହଁ। ଯଦି ମଣିଷ ଯଦି କ୍ରୋଧ ହେଇଯିବା, ହଇ ଗୋ। ବାପା, ଭାଇ, ମା, ଭଉଣୀ କାହାକୁ ବିଚାର ନାଇଁ କରେ ସେ, ଜାଣିଛ? ଏ, ମାରିଦେବି। ମନକୁ ତେଣୁ ଯେତେ ଶାନ୍ତି ରଖିପାରମା, ହଁ। ଯେତେ ଆମେ ଶାନ୍ତି ରହମା, ସେତେ ମଣିଷଙ୍କର ମଙ୍ଗଳ ହେସି। ହଁ, ହଁ। ରାଗ ଯେ ପ୍ରବଳ ଚଣ୍ଡାଳ, ତା ସଙ୍ଗେ ବୁଲୁଥାଏ କାଳ। जल से पतला कौन है, कौन है गजल से काली? काली। अग्नि से कौन तेज है, कौन है धरती से भारी? ଭାରୀ। ଧରତୀ ଠାରୁ ବଡ ବୋଝା କେନ୍ ଜିନିଷ ଅଛି ଜାଣିଛ? ଧରତୀ ଠାରୁ ବଡ ବୋଝା। ଡଙ୍ଗର ମାନେ ଗୋ। ନାଇଁ ଗୋ। ଇ ଧରତୀ ମାତା ତ ଡଙ୍ଗର କେ ବୋହି କରି ରହିଛି ନା? ହଁ। ତ ଧରତୀ ଠାରୁ ବଡ ବୋଝା ହଉଛେ ମା ବାପାଙ୍କର ପାଇଁ ଗୋଟେ ଝିଅ ଜନ୍ମ। ଜନ୍ମ। ମୋର୍ ଝିଅ କେନ୍ତା କରି ଭଲ୍ ଘରଟେ ଯିବା, ମୋର୍ ଝିଅ କେନ୍ତା କରି ଶାନ୍ତି ଶୃଙ୍ଖଳାରେ ତାର୍ ସାସ୍ ବହ ସଙ୍ଗେ ପଟି ରହି କରି ରହେବା। ହଁ, ହଁ। ମା ବାପାଙ୍କର ସେ ଚିନ୍ତା ଥିବା। ହଇ ଗୋ। ଇ ଝିଅକେ ନେଇ ବିଦାୟ କରବାର ପର୍ଯ୍ୟନ୍ତ, ଭଲ୍ ଘରକେ ନେଇ ଦେବାର ପର୍ଯ୍ୟନ୍ତ, ହଁ। ଦିନ ରାତି ମା ବାପା ଖାଲି ଝିଅର ଚିନ୍ତା କରୁଥିବେ। କରୁଥିବେ। ବୋଲେ ବୋଲେ ତ ଡଣ୍ଟ ବରି ନଣ୍ଟ ପି କରିଥିବେ ତିସ, ଭାଇ ଗଲେ ମାତର ହେତ୍କି ଧ୍ୟାନ ଥିବାର। ଆଚ୍ଛା, ଝିଅକେ ଭଲ୍ ଘରେ ଦେଇ ବି ଦେଲା, ହଁ। ଯଦି ଝିଅର ଭାଗ୍ୟ ଖରାପ। ହଁ। ଆଗୋ ଯଦି ଝିଅ ବିଧବା ଯେ ଦେଖ ହୋଇବ, ବିଧବା ଝିଅ ଯେ ଘରେ ରହିବ, ମାତା ପିତାଙ୍କୁ ଯେ କଷ୍ଟ ହୋଇବ। ଶୁଣ ଶୁଣ ହେ ସୁଜନେ ଦେଇନ, ନୀତି ଶିକ୍ଷାର ଏହି ଯେ ବିଧାନ। ଯଦି ଝିଅକୁ ଭଲ୍ ଘରେ ଦେଇ ବି ଦେଲେ, ହଁ। ଯଦି ତାର୍ ଯଦି ଭାଗ୍ୟ ଖରାପ ଅଛି, ଅଳ୍ପ ଆୟୁଷରେ ଯଦି ସେ ବିଧବା ହେଇଯାଇଛି, ହଁ, ହଁ। ସେ ବିଧବା ଝିଅ ଆସିକରି ମା ବାପା ଘରେ ଯଦି ରହିଛେ, ବୋଇଲେ ମା ବାପାଙ୍କୁ ଦିନ ରାତି ଅଗ୍ନିରେ ଜାଳିଗଲା ପରି ତାଙ୍କୁ କଷ୍ଟ ହଉଥାଏ। ହଁ, ହଁ। ଇଟା ହଉଛେ ବିଧିର ବିଧାନ, କେ କରିବ ଆନ। ଆନ। ସ୍ତ୍ରୀ ମାୟା ବଢ଼େ ପାନି। ଆରେ କଲକଲ କେ ମୁଇଁ ଟିକେ ବି ନାଇଁ ପାରଲି ଜାନି। ତ କେତେ ନି କେତେ ଲୋକ ପୁତା। କିଏ କିଏ? ଇନେ ମାତା ଅଛନ୍, ପିତା ଅଛନ୍, ଭାଇ ଅଛେ, ବନ୍ଧୁ ଅଛେ, ଘର୍ ଅଛେ, ଖମା ଅଛେ, ବନ୍ଧନ ଜୁଏଲର୍ସ ଲେଖା ଅଛେ, କେତେ ପ୍ରକାର ଗାଡ଼ି ମଟର, ସୁଟିଂ ବାଲା, କେତେ ପ୍ରକାର ଠେଲା ବାଲେ ଆଜ୍ଞା ମାନେ ଅଛନ୍। ହଁ, ଯେ ଶୁନବେ। ନେ ଗୋ ମାଇ, ପାଖେ ନେ ଏତେ ଲୋକ ଅଛନ୍। ତୁମର ଇଚ୍ଛା ଯାହାକେ ଲାଗୁଛେ ତାହାକେ ଡାକି ପକ। ହେ ବିଲା। ତ ଇନେ କାହାକେ ଡାକଲେ ଶୁନବି ବୋଲଛେ? କହନି ପରେ ପୁତା, ଇ ପାଖେ ଏତେ ଲୋକ ଅଛନ୍, ତମର ଇଚ୍ଛା ଯାହାକେ ଲାଗୁଛେ ତାହାକେ ଡାକି ପକ। ଡାକି ଦେଖମା। ହଁ। କାଏଁ ଯେ ଯାଇଛୁ ତୁଇ ମାରଗି, କାଏଁ ଯେ ଯାଇଛୁ ତୁଇ ମାରଗି, ଏ ତତେ କିଛି ମୁଇଁ ନାଇଁ ମାଗି। ଇ ମତେ ଅଲାର ବୋଲି ଛାଡ଼ି ଦେଲୁ। ସେ ଭରା ନଦିଆରେ ଫାଲେ, ଇ ମତେ ଅଲାର ବୋଲି ଛାଡ଼ି ଦେଲୁ। ସେ ଭରା ନଦିଆରେ ଫାଲେ। ହେ ମା ବୋଲି ଧାଇଁ ଆସୁଥିଲି ତୋର୍ ନିକେ ଗୋ ସବୁବେଲେ। ହେ ଝି ବୋଲି କଥା ହେଉଥିଲୁ, ତୁଇ ତ ଗଲେ। କାଏଁ ଯେ ଯାଇଛୁ ତୁଇ ମାରଗି ହୋ। ମତେ ଅଲାର ବୋଲି ଛାଡ଼ିଦେଲୁ ପରାନ ଦିଅରେ ଫାଳେ। ମତେ ଅଲାର ବୋଲି ଛାଡ଼ିଦେଲୁ ପରାନ ଦିଅରେ ଫାଳେ। ଇ ଅଲାର ଅଲାର ବୋଲି ଦୁନିଆ କହୁଛେ, ତୁଇ ତ ହେଇଥା ସାହାରା, ତୁଇ ମା ହେଇଥା ସାହାରା। ମିଠା ମହୁ ବୋଲି ଯାହା ବି ପିଛା, ଟଟି ନେ ହେଇଛେ ମହରା, ଓ ଟଟି ନେ ହେଇଛେ ମହରା। ମୁଇଁ ତ ନିଜ ଲାଗି କେବେ କିଛି ନାଇଁ ମାଗି। ହୋ। ମୁଇଁ ତ ନିଜ ଲାଗି କେବେ କିଛି ନାଇଁ ମାଗି। କାଏଁ ଯେ ଯାଇଛୁ ତୁଇ ମା ରାଗି। ଏ ମତେ ଅଲାର ବୋଲି ଛାଡ଼ିଦେଲୁ ପରାନ ଦିଅର ଫାଳେ। ଏ ମତେ ଅଲାର ବୋଲି ଛାଡ଼ିଦେଲୁ ପରାନ ଦିଅର ଫାଳେ। ହଁ, ହଁ। ଦେଖ, ପିଲା କହେଲେ ମାକେ ଡାକ ଯେ ମା। ହଏ ଗୋ। ମା ତ ମୋର୍ ଡାକେ ନାଇଁ ଶୁନଲେ। ନାଇଁ ଶୁନଲେ। ମା ସିନା ନାଇଁ ଶୁନଲେ। ହଁ। ମା ସଙ୍ଗେ କିଏ ରହେସନ୍? ମା ସାଙ୍ଗେ ବାପା ଥିସନ୍। ହଁ ଲୋ। ହଁ। ମା ସଙ୍ଗେ ବାପା ରହେସନ୍। ହଏ ଗୋ। ଯଦି ମାକୁ ଜଣେକେ ଡାକମା, ହଁ, ହଁ। ବାପାର ମନ ଦୁଃଖ ହେବା ନି? ହେବା ଗୋ। ବାପାକେ ହେ ଡାକି ଡାକମା। ଡାକ। ଶୁନବେ କେ ପିଲା? ଶୁନବେ ଗୋ। ଏ ମା, ଶୁନବାର ତ କଥା ପୁତା। ହେ ଭୋଲେ ବାବା ବୋଲି। ହଁ। ଭୋଲେ ବାବା ବୋଲି ଡାକ ଦେଉଛେଁ ହୋ। ହଏ ଗୋ। ଆରେ ରହିଅଛ କେନ୍ ଠାନେ? ସେଇଠି, ହି ସେଇଠି। ତୁମର ନାକେ ଧରି ଭବୁ ହେମି ପାରି। ହି ତୁମର ନାକେ ଧରି ଭବୁ ହେମି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲେ ପଡ଼ି ହଇ ହୋ ଭୋଳାନାଥ ଗଲ ଫାଶୀରେ। ଇ କାହାର ଭାବର ଭୁଲେ ପଡ଼ି ହଇ ହୋ ଭୋଳାନାଥ ମତେ ଗଲ ଫାଶୀରେ। ଏ ଭୋଲେ ବାବା ବୋଲି ଡାକ ଦେଉଛେଁ ହୋ, ରହିଅଛ କେନ୍ ଠାନେ? ଭୋଲେ ବାବା ବୋଲି ଡାକ ଦେଉଛେଁ ହୋ, ବସିଅଛ କେନ୍ ଠାନେ? ଏ ତୁମ ନାକେ ଧରି ଭବୁ ହେମି ପାରି, ତୁମ ନାକେ ଧରି ଭବୁ ହେମି ପାରି, ଆହେ ପ୍ରଭୁ ଡମ୍ବରୁଧାରୀ। କାହାର ଭାବର ଭୁଲେ ପଡ଼ି, ହଇ ଭୋଳାନାଥ ଗଲ ଫାଶୀରେ। କାହାର ଭାବର ଭୁଲେ ପଡ଼ି, ହଇ ଭୋଳାନାଥ ଗଲ ଫାଶୀରେ। ମଶାଣି ପଦାରେ ହର ହୋ ବାବା ବିଶ୍ୱାନନ୍ଦର। ଏ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଡମରୁଧର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ କୋଶଲେଶ୍ୱର। ଏ ମଶାଣି ପଦାରେ ହର ହୋ ବାବା ବିଶ୍ୱାନନ୍ଦର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। କାଣା ମୁଇଁ ପାଏମି ଆରୁ ତତେ ଦେମି। ହେ କାଣା ମୁଇଁ ପାଏମି ଆରୁ ତତେ ଦେମି, ତୁମର କୁରିଆକେ ଆସି। ହଏ ହୋ ଭୋଲାନାଥ, ପରି, ହଏ ହୋ ଭୋଲାନାଥ, ତୋର ପାସରେ। କଳାର ସମ୍ମାନ ରକ୍ଷା କରି କରି ଆମର ବୟୋଜ୍ୟେଷ୍ଠ ଦାଦା ଦୁଇ ଜଣ ହଁ, ହଁ। 50 ଟଙ୍କା ଏବଂ 20 ଟଙ୍କା ପ୍ରଦାନ କଲେ। ହଏ ଗୋ। ସେଇ ରାଧାକୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ଏହି ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ଜୟ ମା ବିନ୍ଧ୍ୟବାସିନୀ କି ଜୟ। ନନୀ। ହଁ। ମାକୁ ଏନ୍ତା ଡାକଲେ ନାଇଁ ଶୁନନ୍। କାଇଁ ହେଲା ଯେ ନାଇଁ ଶୁନ? ମା ଯଦି ଶୁନବେ, ହଁ। ବାପା ଯଦି ଶୁନବେ, ବେଲେ ଗୁଟେ ଦୁଇଟା ଜିନିଷ ଦରକାର ଭଗବାନ। କାଇଁ, କାଇଁ ଜିନିଷ ଗୋ? ଭଗବାନକେ ପୁଣି ଜିନିଷ? ହଁ। ଏଟା କେ ଜିନିଷ ଦରକାର? ଗୁଟେ ହେଲା ମନ। ହଁ। ଆଉ ଗୁଟେ ହେଲା ଭକ୍ତି। ଭକ୍ତି। ଯଦି ଆମେ ଭଗବାନକୁ ଯେତେ ଡାକଲେ ବି ମନ ନାଇଁ ଥିବାର ପର୍ଯ୍ୟନ୍ତ କେବେ ବି ଭଗବାନ ଆମର ଡାକକେ ନାଇଁ ଶୁନେ। ହଁ, ହଁ। ମନ ନିର୍ମଳ ଯାର ଦେହି। ହଏ ଗୋ। ଉଦ୍ଧବ ଗଙ୍ଗା ଜଲ ସେହି। ସେହି ଜଲ ସେହି। ତ ମାକୁ ଯଦି ଆମେ ଏକ ମନ ଏକ ଚିତ୍ତରେ ଡାକମା, ହଁ। ନିହାତି ଭାବରେ ଶୁନବେ। ଶୁନବେ ଗୋ। ଡାକି ଦେଖମା। ଡାକ। ଶୁନବେ ତ? ଶୁନବେ ଗୋ। ଶୁନବେ। ମା ଗୋ ଗିରି ନନ୍ଦିନୀ। ହଁ। ଇ ଜଗତ ଜନନୀ ମା। ଆଗୋ ଅନ୍ନପୂର୍ଣ୍ଣା ଅଭୟା। ହେ ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ହଏ ଗୋ। ମାଗୋ ସିଂହ ବାହିନୀ ମହିଷା ମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା, ଅନ୍ନପୂର୍ଣ୍ଣା ଅଭୟା। ତୁମେ ଜଗତର ମାତ, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଘେନ ଗୋ ମୋର ରତ। ତୁମେ ଜଗତର ମାତ, ଜାଣ ଗୋ ସନ୍ତାନ ହିତ, ପରମ ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହ ବାହିନୀ ମହିଷମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ଗିରି ନନ୍ଦିନୀ ଜଗତ ଜନନୀ ମା, ଅନ୍ନପୂର୍ଣ୍ଣା ଅଭୟା।